መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ዲብ ምዴርየት ሰነይ መሻረከት ሸዐብ ዲብ በራምጅ መጋብሀት ሕበር ተሐመደት። ሜዲካል ዳይሬክተር እስብዳልየት መርጅዕየት አቅሊም ግብለት ዶር ሙጅተማዕ ዲብ አስረቶት ፌስቱላ እግል ልትወቀል ተሐሰበ። ዲብ ኔዘርላንድስ፣ ጀርመን ወኖርወይ ዶር መዋጥኒን ዲብ በራምጅ ዐማር ለከስስ ሰሚናር ገብአ። ምን አክባር ካርጅ ህዬ፣ ምጅልስ ጀዛይር እስትዕማር ፈረንሳ ዲብ ዶለቱ ጀሪመት ትወዴ ክምሰል ዐለ ለሸርሕ ቃኑን አስበተ። ሕኩመት እስራኤል ዲብ ጠወሮት መስናዕ ጽዋር ዝያድ 110 ቢልዮን ዶላር ልትአፍግር ክምሰል ተሐበረት። ጅምሁርየት ቻይና እት መደት ቅሩብ ለጠወረተ ጣይረት ሐርብ ለትረፍዕ መርከብ ዕዉት ተድሪብ ክምሰል ወዴት ሐበረት። ተፋሲል አክባር። ዲብ ምዴርየት ሰነይ መሻረከት ሸዐብ ዲብ በራምጅ ዐማር፣ ዲብ በራምጅ መጋብሀት ሕበር ተሐመደ። እግል ለጋንሕ ተፋሲል አክባር ምን ሳልሕ ሙሳ ወድ ሐቢብ እግል ልትቀደም ቱ። ከታብዑ። ዲብ ምዴርየት ሰነይ እብ መሻረከት ሸዐብ እግል ልትሸቀ ስታት ለፈግረ እግሉ በርናምጅ 87 ምእተይት እብ ዐውተ ክም ተማ፣ ሙዲር ምዴርየት ሰነይ አሰይድ ስዩም ገብረየሱስ እት ዮም 23 ዲሰምበር ምስል ወካይል ሸዐብ እት ለወደዩ እጅትማዕ ሐበረ። ለወራታት ጠወሮት መአሰሳት ከደማት እጅትማዕየት፣ በርናምጅ መጋብሀት ሕበር እግል ልተረድ፣ ሕፍዘት ማይ ወትርበት፣ እተይ ሐርስ እግል ልትወቀል ወመካስብ ምዴርየት እግል ልዕበ ለአመመ ዐለ። እብ አሳስ እሊ፣ መጃል ምህሮ ልትወሳዕ ዲብ 11 እዳረት ደዋይሕ እብ ዝያድ 2 ሚልዮን ነቅፋ 29 ረውደት እንደ ትበነየ ከደማት ለሀይበ ክም ሀለየ፣ ዲብ ገሌ መዳርስ ለጸንሐ ጭብ አፍሱል ሐል እግል ልርከብ ህዬ፣ እብ ዝያድ 2 ሚልዮን ነቅፋ 10 ወሱክ አፍሱል ክም ትበነ ተአመረ። መሕገዝ ማይ ጽሩይ ሐል እግል ልርከብ እብ ለገብእ ለሀለ ወራታት ህዬ፣ ዲብ ፋንኮ ሐዳስ ብንየት ተሕትየት ትዳለ ክም ህሌት፣ ዲብ ዐሊ ግድር እብ ዝያድ 386 አልፍ ናቅፋ ጣቀት ጸሓይ እንደ ትወተደት ሸዐብ ከደማት ረክብ ክም ሀላ፣ ወዲብ መዲነት ሰነይ እብ 1.2 ሚልዮን ናቅፋ ጣቀት ጸሓይ እንደ ትዳሌት ዲብ ክድመት ክም ህሌት ተሐበረ። እምበል እሊ፣ እት ሒን ከረም እስክ መዲነት ሰነይ ለአተ ለጸንሐ ወሓይዝ ወለልአጀርየ መደረት እግል ዳፍዖት፣ ዝያድ 1.7 ሚልዮን ማል ለፈግረ እግሉ ሽቅል እብ ሸሪከት ብናእ ሰገን ክም ተመ ተአከደ። ዲብ ደንጎበ እትለ ሰነት ጎነ እብለ ጀረ 28 ብቆት ነድ፣ 3500 ሄክታር መሸፈል ክም ነደ ዲብ ልትሐበር፣ ሰብ ርዕዮ፣ ሐረስቶት ወብዕዳም ሕሳቦም እግል ሊደው መትፋቀድ ትቀደመ። ኤታን ሰነት 2026 እብ ለከስስ አሰይድ ስዩም፣ ብንየት መትጸበረ ዐመሲ ዲብ እስብዳልየት ስነይ፣ አስፈዮት ብንየት መድረሰት ካልአይት ደረጀት ፋንኮ፣ አተረዶት ጽርግያ ረድምየት መዲነት ስነይ፣ አዳለዮት ስታት መዲነት፣ ዓበዮት እተይ ርያደት ወእንሱስ፣ ክምሰልሁመ ወቀሎት መሻረከት ደረሰ ዲብ ብሩር ለከምከመ ክምቱ ሸርሐ። ሜዲካል ዳይሬክተር እስብዳልየት መርጅዕየት አቅሊም ግብለት ዶር ሙጅተማዕ ዲብ አስረቶት ፌስቱላ እግል ልትወቀል ተሐሰበ። ተፋሲል ናይ እሊ ከበር እሊ ምን መንሱር ዐስማን። እብ ሰበብ ፌስቱላ ለጀረ መሻክል ዓፍየት፣ እጅትማዕየት ወዐቅል እግል ልስረት ዶር ሙጅተማዕ እብ ዓመት ናይ ሙደራእ ወሜርሐት ደያናት እብ ፍንቱይ እግል ልትወቀል ሜዲካል ዳይሬክተር እስብዳልየት መርጅዕየት አቅሊም ግብለት ዶክተር ሰዓረ ተስፉ ተሐሰበ። ደረሳ ወመደርሲን መድረሰት ካልኣይት ደረጀት ሮታ እት ዮም 24 ዲሰምበር ዲብለ እስብዳልየት ራግዳት ለህለያ ሐመይም እትለ በጽሐው ዲቡ፣ ዶክተር ሰዓረ ፌስቱላ እብ ሰበብ ውላደት እት ቤት ዴራይ ለመድ ወህዳይ ስነት አዳም ለኢበጽሐ ለመጽእ ክምቱ ሐቆለ ሸርሐ፣ እለ ምሽክለት ለጀሬት ዲበን ለጀረ እተን ደቀጥ ወመትፈንታይ ክቡድ ክምቱ ሸርሐ። ሰብ መቅደረት ሕክምና አርሓም ወውላደት ዶክተር ሀብቴ ሀይለመለኮት ወዶክተር አብርሃም አማኑኤል እብ ጀህቶም፣ አስባብ ፌስቱላ ወወራታት ዳወዮቱ ወመሕለኪቱ እብ ለከስስ ተውዴሕ ዲብ ለቀድመው እቱ፣ መታብዐት ዕምስና ውድየት ወዲብ መአሰሳት ዓፍየት መትፈራጅ ለዐደድ ለአነቅሱ ክም ህለ ሐበረው። እብ ክሱስለ ሐማይም እት ለቀደመው ተውዴሕ፣ 49 ምእታይት ለተሐደገያ፣ 51 ምእታይት ውላድ ለአለበን፣ 57 ምእታይት ህዬ ዲብ ውላድ ብክረን ለምሽክለት ለጀሬት ዲበን ክምተን ሐበረው። ምዲር መድረሰት ምግባይት ደረጀት ሮታ እስታዝ ጣህር የሕያ እብ ጀሀቱ፣ ለመድረሰት ስምጥ ወጠንያይ መርከዝ ፊስቱላ ሰበት ህሌት፣ መደርሲን ወደረሳ እብ ሕበር ለበርናምጅ ክም ነዘመዉ ወራሐት ደሚር ክም ከልቀ እሎም ሐበረ። ምዲር ምዴርየት መንደፈራ አሰይድ ህዝቅያስ ውህበት ወመስኡለት ተዕሊም መዓልመት ብላለ አርአያ ህዬ፣ ለመባደረት እብለ መዳርስ ብዕዳትመ እግል ትግባእ ሐቆለ አትፋቀደው፣ እዳረት ምዴርየት ወመክተብ ተዕሊም መቅደረቶም ለትሰመሐ ክም ወዱ አከደው። እት ሰነት 2007 ዲብ ሐረት እስብዳልየት መርጅዕየት አቅሊም ግብለት ወራታቱ ለአንበታ ወጠንያይ መርከዝ ሳርዮት ወተጅዲድ ፌስቱላ፣ እምበላ ለልሀይበ ከደማት ዐመልየት ምሽክለት ፌስቱላ ለበን ናይ መአንብታይት ድሩስ አካዳሚ ወምህነት እንዴ አድረሳ፣ ዲብ መጅተማዕ ክም ልትሓበራ ለወዴ ገብእ እትላ፣ እስክ እላ 1463 ሐማይም ክም ሳራ ወሳይቅ ወድሕ። ፈርዕ ምህሮ አቅሊም ቅብለት በሐር ቀያሕ፣ ብቅዔ ምህሮ ዲብ መአንብተይት እግል ልተረድ እብ ደረጀት ወጠን ለገብአ ድሩስ ወፍገሪቱ ለታየነ መሕበር ጎማት ዲብ ባጽዕ ገብአ። ለሀደፍ ዲብ ደረጀት መአንብተይት ለህለው ደረሰ እብ ደረጀት ደረጀት ለለትሐዝዮም ሰዳየት እንደ ፈረግከ፣ ናይ ጅምዐት ቅራአት ወክታበት መቅደረቶም እግል ትተረድ ለሰዴ ስታቲብ ቀደም ኩሉ አዳለዮት ቱ። ዲብለ መናሰበት እብ አፍረዓት ስታስቲክስ፣ ጠወሮት መቅደረት አዳም ወውዛረት ተዕሊም ለትቀደመ ሕፍዝ እብ መጆብ እዲነ ወድዋራትና እት ለገብእ ሕፍዝ ተያን ለትረከበ ተጃርብ ወእግል ልግበእ ለወጅቡ መዳሊት ተውዲሕ እብ ተፋሲል ቀደመ ወተሀደገ ዲቡ። መስኡል ፈርዕ ተዕሊም አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እተ ቀደመ ከሊመት፣ ለሕፍዝ ለእግደ መታክል እንደ ተአመረ እግል ልትነሰእ ዲብለ ወጅቡ ምስዳር ወለትነፈዕ ቡ አግቡይ ለወድሕ ክምሰልቱ እንደ ሸርሐ፣ ዲበ አቅሊም እግል ጀርቤ ዱልያት ለህለየ መዳርስ ዲበን እግል ልግበእ ፈዝዓት መሻረከት መዳርስ እግል ትትወቀል አትፋቀደ። እብ ጀህት ብዕደት፣ መሕበር ሙደርሲን ፈርዕ ቅብለት በሐር ቀያሕ፣ ምስል ፈርዕ ተዕሊም እንደ ተዓወነ፣ ዲብ እዳረት ወማርሒት ለረከዘ ተእሂል እግል መስኡሊን መዳርስ ዲብ ምዴርያት ወሙደራእ መዳርስ መዲነት ባጽዕ ተሀየበ። ለተእሂል እዳራት ወማርሒት ንቃሽ ወአሳስ ፍገሪት ላተ እዳረት ለከምከመ ዐለ። አሚን ዓም መሕበር ሙደርሲን አቅሊም ቅብለት በሐር ቀያሕ መምህር ሳልሕ ሐሰን እተ አስመዐ ከሊመት፣ ለበርናምጅ አተላላይ ናይላ ብቅዔ ምህነት ሙደርሲን እግል ልተረድ ለገብእ ወራት ክምሰልቱ እንደ አብርሀ፣ እብ ጅንስ ወደረጀት እግል ልትወቀል ልትከደም ክምሰል ሀላ ሸርሐ። ዲብ ኔዘርላንድስ ወጀርመን አተረዶት ተናዚም ወወቀሎት ዶር ለረከዘ ሰምናር ገብእ ሀለ። ኤሪትርይን ስካን ኖርዌይ ህዬ ጌማም ወራታት ተናዚም ናይ ወጠን ወደው። እብ አሳስ ምን ለአካን ለበጽሐተነ ሐብሬ፣ ሰፊር ነጋሲ ካሰ፣ እት ዮም 20 ወ21 ዲሰምበር ዲብ መዲነት ዝዋላ ወአምስተርዳም እተ ወደዩ፣ ዲብ ሓለት ከርስ ወናይ መጣቀት ለረከዘ ሰምናር፣ እት ካርጅ ለነብሮ ኤሪትርይን ክም መእዩዶም ውሕደቶም እንደ አተረደው፣ ዲብ መጋበት ዐማር መሻረከቶም እግል ለአክዶ ወዝያድ እግል ልተረድ ጅህድ እግል ሊደው ሐቆ ለትፋቀደ፣ ስቱር ለህለ ቅድሮታት እብ ዋጅብ እግል ልትፈተሽ ልትከደም ክም ሀለ አብርሀ። ዲብለ መናሰበት፣ መሽሩዕ መድረሰት ቦርዲን ፎርቶ ሳዋ እግል ልትዐወት ገብእ ለህለ አትፋዝዖት ወብጽሐት ለህሌት ደረጀት፣ ክምሰልሁመ ሰፋየት ግዳማት ሰፋረት እግል ትትአከድ ገብእ ለህለ ወቀይ ለከስስ ሸሬሕ ትቀደመ። እብ ጀህት ብዕደት፣ ዲብ ለትፈነተ መዳይን ጀርመን ለነብሮ ኤሪትርይን በራምጅ ዐማር እብ ዓመት መሽሩዕ መድረሰት አፈንቦ ህዬ እብ ፍንቱይ እግል ልትዐወት ከድሞ ክምሰል ህለው ሐበረው። መመቅርሓይት ለጅነት እተ ሀበተ ሐብሬ፣ ለመሽሩዕ እግል ልትዐወት ዲብ ለትፈናተየ መዳይን ወራታት አትፋዝዖት ክምሰል ገብአ፣ ስካን ናይ ዝያድ 25 መዲነት ህዬ ለትትሐመድ መባደረት ክምሰል ነስአው ሸርሐት። ክምሰልሁመ ኤሪትርይን ስካን ኖርወይ እት ዮም 13 ዲሰምበር ጌማም ወራታት ተናዚም ወጠን እት ሰነት 2025 እንደ ወደው ናይ ለመጽእ በራምጅ ሀድገው። ዲብለ ጌማም ለተናዚም ዲብ ኩሉ በራምጃት መጋበት ለልትሐመድ አበርካት ወድየ ክም ህለያ ዲብ ልትሐበር፣ መትነዛም ትሩድ፣ ሙጅተማዕ ትሩድ ሰበት ከልቅ፣ ተናዚም ወጠን አሳስ ፈራሰት እብ ዋጅብ እግል ልትሐፈዝ ወዲብ አጅያል እግል ልትዐዴ እብ ለትወቀላ እግል ልክደማ ክምሰል ወጅብ ሐበረ። ዲብለ መትማይ ቅደይ ሰፋረት ኤሪትርያ ዲብ ድወል እስካንዲኔቭያ አሰይድ መሐመድ ዐሊ መሐመድ ስዒድ ወመስኡል ቅደይ ቆንስልየት አሰይድ የማኔ ገብረኪዳን ለሻረከው እቱ ጌማም፣ ክዳማት ቆንስልየት ወሙስተክድመት እግለ አትሙሙ ለወጅብ እበ ከስስ ተወዴሕ ተሀየበ። ወሰፋየትለ ክዳማት ሰነት 2026 እብ ርሒቡ ክምሰል ልትከደም ተሐበረ። እሊ እበ ሸቢህ፣ አፍራዓት መሕበር አንሳት ዲብ አቡደቢ ክምሰልሁመ ዱበይ ወቅብለት ኢማራት እት ዮም 21 ዲሰምበር ሙእተመረን ሰርገለየ። ዲብለ ገብአ እጅትማዓት መትማይት ቅደይ ሰፋረት ኤሪትርያ ዲብ ኢማራት አሰይደ ስዒደ መሐመድ ጠሃ፣ ዲብ አቡደቢ መመቅርሓይ ሽቅል መክተብ ቆንስልየት ዓም ዲብ ዱበይ ወቅብለት ኢማራት አሰይድ መሐመድ መሕሙድ ሰሊም ወመስኡል ቀደይ ጃልየት ወሙጅተማዕ አሰይድ ተስፉ ገብረትንሳኤ ህዬ ዲብ ዱበይ ሐዞት ወአተረዶት ተናዚም ለረከዛ ከሊማት አስመዐው። ዲብ ምዴርየት ግንዳዕ መዕያ ለአሳሱ መትነዛም አሳስ እኩድ ተጠውር እብለ ትብል ስቅራት ለገብአት ሳምን መትነዛም ናይ ሸባብ እዳራት ደሐያት እት ዮም 21 ዲሰምበር ዲብ ጋሕቴላይ ተመት። እግል መደት ክልኤ ወሬሕ ለጸንሐ እዳራት ደሐያት ጋሕቴላይ፣ ዐድ ሹማ፣ ሸባሕ፣ ደማስ ወመትከል አብየት ለሻረከት ሳምን ጅግራታት ርያደት፣ ዓዳት ወተዕሊም ክምሰልሁመ ሰምናራት፣ ጀውለት እስክ ተእሪካይ አካናት ወወራታት መዕያ ለከምከመ ዐለ። መስኡል መሕበር ወጠን ሸባብ ወደረሰ ዲበ ምዴርየት ግንዳዕ ሻብ ሳላሐዲን እተ አስመዐ ከሊመት፣ ለሳምን አተላላይ ናይላ ፈዛዐት ወብቅዕ ሸባብ እግል ልትወቀል እብ ወክድ ወክድ ልትነዘም ለጸንሐ በራምጅ ክምሰልቱ እንደ ሐበረ፣ ዕቁር ቅድሮታት ለልትርኤ ዲቡ ክምሰልቱ አፍሀመ። መስኡል ሲያሰት ወተናዚም መሕበር ወጠን ሸባብ ወደረሰ እቅሊም ቅብለት በሐር ቀያሕ ሻብ ሱሌማን ዮስፍ ወመመቅርሓይ ሽቅል ምዴርየት ግንዳዕ አሰይድ የሓይሽ ገብረስላሴ እብ ጀህቶም፣ መሕበር መቅደረት ሸባብ እግል ትትወቀል ወድዩ ለህለ ወራታት ለሔሰት ፍገሪት ትትረከብ ምኑ ክምሰል ህሌት እንደ ሐበረው፣ እግለ ትወቀለ ወራት እብ ሕበር እግል ልክደሞ አትፋቀደው። ለእብ ዕፌ ዓዳት ለናየረት ዓዳት ካቲማ፣ ሓክመት እቅሊም ቅብለት በሐር ቀያሕ አሰይደ አስመረት አብርሀ ወብዕዳም መስኡሊን እግል ዕዉታም ጃኢዘት ሀበው። ዲብለ መናሰበት ፍንገለ እዳረት ዳሕየት ለገብአ ጅግራ ማዕሉማት ዓመ ቡያ ለተዓወተው ፍንቲት ጃኢዘት ክምሰል ተሀየበት ወኪል ኤሪና ሐበረ። ሓይሳም ሙተቅበለትና አክባር ቃበት ዐድ ዲብል እንደ አትማምና ዲብ አክባር ካርጅ እግል ንትዐዴ ቱ። ምጅልስ አልጀዛእር ዝያድ 130 ሰነት ለዶራ እስትዕማር ፈረንሳ ዲብ ዶለቱ ጀሪመት ክምሰል ወደ ለሸርሕ ቃኑን አስበተ ከሀለ። እበ ምን ሰነት 1830ታት እስክ ሰነት 1960ታት ለጸንሐ እስትዕማር፣ ክቡድ ከሳር አዳም፣ ወመምተለካት ወናይ ደሚር ወማል ክምሰል አጅራ ለሐበረ ምጅልስ ጀዛእር፣ ሕኩመት ፈረንሳ መስኡልየት ናይላ ከሳር እግል ትንሳእ ወመሳምሐት እግል ትጥለብ ወተዕዊድ እግል ቲዴ ተሐሰበት ከህሌት። እብላ ንዛም እስትዕማር እት ሸዕባ ጀራይም ክቡድ ክምሰል ጀራ ለሸርሕ ሕኩመት ጀዛይር ህዬ፣ ሕኩመት ፈረንሳ እህትማም ሰበት ኢወዴት ዲቡ ሸክወት ቀደመት ከህሌት። እብ ሰበብላ እግል መደት 133 ሰነት ለጸንሐ እስትዕማር ወዴሽ ጀዛይር ምን ሰነት 1954 እስክ ሰነት 1962 እብለ ወዴቱ ሐርብ ስላሕ እግል ሕርየት ዝያድ 1.5 ሚልዮን መዋጥኒን ክምሰል ከስረት ሕኩመት ጀዛይር ተሐብር። ርኢስ ፈረንሰ ኢማኑኤል ማክሮን ለእስትዕማር ጀሪመት ክምሰል ዐለ ምንመ አምነ ዲቡ፣ ናይ መሳምሐት ልግበአ ወተዕዊድ መባደረት ክምሰል ኢነስእ፣ ሕኩመት ጀዛይር ቀደም እላ ሸክወት ቅድምት ክምሰል ዐለት ልትዘከር። አንዝመት እስትዕማር ድወል ምውዳቅ ጸሓይ ዲብ ጀዛይር ሌጠ እንዴ ገብእ፣ ዲብ ድወል ብዕዳት ናይ አፍሪቅያመ ክቡድ ከሳር አዳም ወእቅትሳድ ክምሰል አጅረው ተቃሪር ለአፍህም። ሕኩመት እስራኤል እለ መጽእ 10 ሰነት ዲብ ጠወሮት መስናዕ ጽዋር ዝያድ 110 ቢልዮን ዶላር እግል ተአፍግር ክምሰል ተሐበረት። ሀደፍለ በርናምጅ ፈርያት ጽዋር እግል ልተረድ ወዲብ ድወል ብዕዳት ለጸንሐ መተንካብ ጽዋር እግል ልንቀስ ክምሰልቱ ርኢስ ውዘራእ በንያሚን ናታንያሁ ሻርሐ። እትሊ ስታት ጋብእ እሉ ለህላ ዘመን ጥውር ሚሳይላት፣ ድድ ሚሳይላት ወድሮናት ለብእቱ ጽዋር እብ ብዝሔ እግል ተአፍሬ ክምሰልቱ እስራኤል ሕብርት ህሌት። ዲብ ቅጣዕ ቃዛ፣ ልብናን ወሱርያ ትሉሉይ መቃወመት ዐስከርየት ወደ ለህሌት እስራኤል፣ ሜዛንየት ዐስከርየት እት ክል ሖል ተዓብያ ክምሰል ህሌት ተቃሪር ለአፍህም። እስራኤል ምን ቅጣዕ ቃዛ እግል ትፍገር በርናምጅ ክምሰል አለባ ተሐብር ክምሰል ህሌት ዲብ ልትአመር፣ እብ ሰበብ እሊ፣ ዲብ ዐስከርየት ወአምን ለተአፈግሩ ማል እግል ትወቅሉ ክምሰል ቀድር ልትጌመም። ጅምሁርየት ቻይና እት መደት ቅሩብ ለጠወረታ ጣይረት ለትረፍዕ መርከብ ገዛፍ ናይ ሐርብ ዮም 25 ዲሰምበር ናይ ሰልፍ ዕዉት ተድሪብ ክምሰል ወዴት ሐበረት ከሌት። ቻይና እላ ምን ሰልፍ ናይ ለሐልፈ ወርሕ ኖቨምበር ዲብ ንዛም ድፈዓ ለሓበረተ መርከብ ቀደም እለ ምን ለጠወረተን እግለ ለመስለ ባክራት ለዐቤት ወለትጠወረት ክምሰልተ ሸርሐት። እብ ሰበብ እለ ህዬ፣ እለ ፋጅያን ለሰሜት መርከብ ገዛፍ ዲብ ጠወሮት ቅወት በሐር ቻይና ዶር ኢጃቢ ክምሰል ለህለ እግላ ልትሐበር። ቻይና እት መጃል እቅትሳድ ወቴክኖሎጂ ሌጠ እንዴ ገብእ፣ እት መጃል ድፋዕመ መትቀዳም ሰኒ ክምሰል ተመጽእ ክምሰል ህሌት ልትሐበር ሀለ። ሓይሳም ምተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዲብ ምዴርየት ሰነይ መሻርከት ሸዐብ ዲብ በራምጅ መጋበት ሕበር ተሐመደ። ሜዲካል ዳይሬክተር እስብዳልየት መርጅዐት አቅሊም ግብለት ዶር ሙጅተማዕ ዲብ አሰረቶት ፌስቱላ እግል ልትወቀል ተሐሰበ። ዲብ ኔዘርላንድስ፣ ጀርመን ወኖርወይ ዶር መዋጥኒን ዲብ በራምጅ ዐማር ለከስስ ሰሚናር ገብአ። ምጅልስ ጀዛእር እስትዕማር ፈረንሳ ዲብ ደውለቱ ጀሪመት ወዱ ክምሰል ዐለው ለሸርሕ ቃኑን አስበተ። ሕኩመት እስራኤል ዲብ ጠወሮት መስናዕ ጥዋር ዝያድ 110 ቢልዮን ዶላር እግል ተአፍግር ክምሰል ተሐበረት። ወዲብ አክር ጅምሁርየት ቻይና እት መደት ቅሩብ ለጠወረተ ጣይረት ሐርብ ለትረፍዕ መርከብ ዕዉት ተድሪብ ክምሰል ወዴት ሐበረት። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አክባር ዲብ እሊ ትማም ህሌና ወደሐን መየው።